ܐܝܐ ܐܕܝ ܒܣ. ܫܠܡܐ ܠܘܟܘܢ. ܐܠܗܐ ܩܒܠ ܕܘܟܪܢܘܟܘܢ. ܕܐܟܝ ܥܒܪܘܟܘܢ ܫܗܪܐ ܕܡܪܬܝ ܡܪܝܡ؟ ܫܠܡܐ ܠܘܟܘܢ. ܫܗܪܘܟܘܢ ܗܘܐ ܒܪܝܟܐ. ܡܨܝܬܘܢ ܬܢܝܬܘܢ ܕܐܟܝ ܥܒܪܘܟܘܢ، ܡܐܝܟܐ ܐܬܝܬܘܢ، ܕܐܟܝ ܝܬܘܢ؟ ܓܙܡܘ ܒܪܘܟ، ܠܚܬܢܝ ܒܚܡܠܐ ܕܘ ܚܬܢܝ ܐܬܝܠܗ. ܬܐܙܠܢܝ ܓܘ ܟܠ ܕܘܢܝܐ ܒܚܙܠ. ܕܘܟܪܢܐ ܥܒܕ ܠܗ ܩܐ ܟܠ ܥܠܡܐ ܕܐܪܙܢ، ܐܚܢܢ ܪܒܐ ܪܙܝ ܝܘܚ ܡܢܘܟ، ܗܘܝܐ ܡܚܠܦܘܟ. ܐܚܘܢ، ܗܘܝܐ ܡܢܘܟ. ܚܬܝ ܚܘܫ ܐܠܗܐ ܡܢܬܝ ܣܘ ܟܠ ܚܕ ܟܠ ܒܢܝ̈ ܡܬܐ، ܚܘܫ ܡܢܬܝܬܘܢ، ܗܡܫܐ ܚܕܝܬܘܢ. ܩܕ ܒܠܐ ܕܪܩܘ. ܫܠܡܐ ܠܘܟܘܢ، ܫܠܡܐ ܠܘܟܘܢ. ܐܠܗܐ ܩܒܠ ܕܘܟܪܢܘܟܘܢ. ܡܢܘܟܘܢ ܡܘܝܕܐ. ܫܠܡܐ ܠܘܟܘܢ، ܕܐܟܝ ܝܬܘܢ؟ ܫܗܪܘܟܘܢ ܗܘܐ ܒܪܝܟܐ، ܡܘܕܝ ܥܒܪܘܟܘܢ؟ ܡܘ ܝܬܘܢ ܒܥܒܕܐ؟ ܡܨܝܬܘܢ ܬܢܝܬܘܢ ܡܘ ܝܬܘܢ ܒܥܒܕܐ؟ ܒܣܪܐ ܦܠܘܝ ܣܘܓܢ، ܕܘܟܪܢܐ. ܒܣܪܐ ܠܐ ܝܠܗ، ܡܘ ܝܠܗ، ܡܘ ܝܠܗ ܦܠܘܝܐ ܝܬܘܢ؟ ܒܣܪܐ ܕܐܟܝ ܒܣܪܐ، ܕܘܟܪܢܐ ܬܢܝ ܦܠܘܝܐ. ܬܪܝ ܦܠܘܝܐ ܝܢܐ. ܟܠܘܟܘܢ ܒܣܝ، ܡܢ ܟܠܘܟܘܢ ܪܙܝ ܝܘܚ. ܐܝܟܐ ܕܣܘܪܬܢ، ܕܡܟܠ. ܗܘܝܬܘܢ ܪܒܐ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ. ܝܘܡܐ ܕܡܪܬܝ ܡܪܝܡ. ܐܬܝܚ ܩܕ ܐܗܐ ܝܘܡܐ ܒܪܝܟܐ ܐܚܢܢ ܕܘܟܪܢܐ ܬܪܡܚ ܩܐ ܡܪܬܝ ܡܪܝܡ ܩܐ ܓܢܢ. ܡܠܬܢ ܕܚܙܚ ܒܪܟܚ ܐܗܐ ܝܘܡܐ. ܗܘܝܬܘܢ ܒܣܝܡ̈ܐ، ܚܝܝܬܘܢ. ܚܝܝܬܘܢ ܐܚܘܢܝ، ܚܘܫ. ܒܢܝ̈ ܐܪܙܢ، ܕܟܠ ܒܢܝ̈ ܐܬܘܪ̈ܝܐ ܕܘܢܝܐ. ܚܘܫ ܐܠܗܐ ܕܘܟܪܢܐ ܟܠ ܕܐܗܐ ܒܪܝܟܐ. ܡܢܬܝܬܐ ܩܐ ܡܠܬܢ، ܚܕܝܘܬܐ ܪܗܬ ܛܘܝܬܐ، ܦܪܡܝܬܐ ܛܘܝܬܐ. ܐܚܢܢ ܡܠܟܘܬܢ ܒܘܪܒܣܬܐ، ܐܝܢܐ ܥܕܬܢ ܦܝܫܬܐ. ܐܕܝܘܡ ܝܘܡܐ ܐܚܢܢ ܓܪܓ ܒܘܫ ܙܝܕܚ، ܡܙܝܕܚ ܒܦܪܡܝܬܐ، ܒܩܪܝܬܐ، ܒܦܠܫܬܐ ܗܝܟ ܡܢܕܝ ܠܐ ܡܨܚ ܥܒܕܚ. ܚܕ ܒܗܘܢܐ، ܒܗܘܢܐ ܟܐ ܡܨܚ ܕܘܢܝܐ ܕܦܪܡܚ. ܐܝܢܐ ܐܗܐ ܝܘܡܐ ܩܐ ܕܝܢ ܓܪܒܐ. ܡܪܬܝ ܡܪܝܡ ܚܠܦܬ ܚܝܠܗ ܗܘܢ ܚܘܫܢ ܚܘܬ ܐܩܠܗ، ܒܪܟܢ ܩܡܗ، ܡܢ ܐܠܗܐ ܕܒܛܠܒܐ ܡܢܬܝܬܐ ܩܐ ܟܠܢ، ܩܐ ܕܝܘܟܘܢ. ܒܣܝܡܐ ܪܒܐ، ܒܣܝܡܐ ܪܒܐ ܐܚܘܢܝ. ܩܐ ܟܠ ܒܢܝ̈ ܐܘܡܬܢ ܐܕܝܘܡ ܫܗܪܐ ܒܪܘܟܐ. ܩܬܝ ܒܛܠܒܚ ܡܢܬܝܬܐ، ܡܘܕܝ ܢܝܬ ܡܘܬܢܐ ܚܘܫܬܐ ܡܢܬܝܬܐ ܝܪܐ ܩܐ ܟܠ ܩܬܝ. ܒܣܡܐ ܓܢܘܟܘܢ، ܚܝܝܬܘܢ. ܐܠܗܐ ܩܒܠ ܕܘܟܪܢܘܟܘܢ. ܐܠܗܐ ܩܒܠ ܕܘܟܪܢܘܟܘܢ، ܣܗܪܘܟܘܢ ܒܪܝܟܐ. ܕܝܘܟܘܢ ܕܐ. ܐܠܗܐ ܩܒܠ. ܫܝܢܐ، ܐܠܗܐ ܩܒܠ ܕܘܟܪܢܘܟܘܢ. ܬܐܘܡܝ، ܐܠܗܐ ܩܒܠ. ܫܡܥ ܚܒܪܢ ܬܢܝ ܩܐ ܒܢܝ̈ ܐܘܡܬܢ. ܕܘܟܪܢܐ ܕܟܠ ܐܠܗܐ ܩܒܠ، ܫܪܝ ܗܘܝ ܒܪܝܟܐ، ܓܢܣ ܗܘܝ ܟܠ ܣܘܪ̈ܝܬܐ، ܣܘܪ̈ܝܬܐ ܐܝܟܐ ܕܐܝܬܢ، ܫܠܡܐ. ܚܝܝ، ܚܝܝ، ܒܣܡܐ ܓܢ. ܫܠܡܐ ܠܘܟܘܢ. ܕܐܟܝ ܝܬܘܢ، ܕܐܟܝ ܐܬܝܬܘܢ ܠܐܟܐ، ܡܘܕܝ ܐܬܝܬܘܢ؟ ܐܟܠܘܟܘܢ ܙܦܝܪܐ ܒܕܐܝܘ. ܫܠܡܐ ܠܘܟܘܢ ܪܒܝ ܘܕܝܘ، ܫܪܐ ܕܡܪܬܝ ܡܪܝܡ، ܫܘܠܢ ܐܠܗܐ ܩܒܠ ܕܘܟܪܢܢ ܟܠ. ܩܐ ܒܢܝ̈ ܐܘܡܬܢ ܡܘܕܝ ܐܡܪܬܘܢ، ܩܐ ܒܢܝ̈ ܐܘܡܬܢ ܡܘ ܐܡܪܝܬܘܢ؟ ܒܣܡܘܬܐ ܩܬܝ ܒܛܠܒܚ، ܗܡܫܐ ܗܘܝ ܚܕܝܐ، ܗܝܟ ܥܕܢܐ ܦܫܡܘܬܐ ܠܐ ܝܠܗ. ܗܘܝܬܘܢ ܒܣܝܡ̈ܐ، ܗܘܝܬܘܢ ܒܣܝܡ̈ܐ، ܚܝܝܬܘܢ. ܪܒܝ، ܝܥܢܝ ܚܕ ܓܪܣܬ، ܬܪܘ ܠܐ ܓܪܣܬ. ܠܐ، ܫܩܠܝ ܚܡܢܝ. ܠܐ ܫܩܠܝ. ܙܝ.